ເອົາໃໝ່ ດູໃໝ່ ດູໃໝ່. รอบสองเขาไม่ได้ถ่าย ເອີຍ ຮອບສອງນີ້ຄືຕົບເສີຍຂຶ້ນແລ້ວເລືອດກຳເດົາໄຫຼ. ດ່ວນ ບອສໂນດ ຂອງຂຶ້ນ ທ່ານຜູ້ຊົມ FC ແຟນຄລັບ ຫຼັງທີ່ເຈົ້າໜ້າທີ່ຕຳຫຼວດຕົບຫົວ ຫຼືວ່າທຳຮ້າຍຮ່າງກາຍພະນັກງານໃນຮ້ານຂອງບອສໂນດ. ສະບາຍດີ FC ແຟນຄລັບທຸກໆທ່ານ ມາພົບມາພໍ້ກັນຄລິບນີ້ ມີເລື່ອງລາວຂໍ້ມູນຂ່າວສານ ກ່ຽວຂ້ອງກັບຟາກຝັ່ງຫົວໜ້າວົງໝໍລຳຊື່ດັງວົງໜຶ່ງ ນັ້ນກໍຄືບອສໂນດ ທ່ານຜູ້ຊົມ. ຄັນເອີ່ຍເຖິງບອສໂນດ ຫຼາຍຄົນກໍຄົງຈະຮູ້ແລ້ວລະ ໜ້າຕາຂອງເພິ່ນເປັນແນວໃດ ເພິ່ນຢູ່ກັບວົງໝໍລຳວົງໃດ ທ່ານຜູ້ຊົມເອີຍ. ປາກົດວ່າ ໜ້າຈະເປັນມື້ວານນີ້ ເຫດການທີ່ມັນເກີດຂຶ້ນເນາະ ພະນັກງານປະຈຳຮ້ານຂອງບອສໂນດ ເລີກວຽກເລີກງານແລ້ວ ເພິ່ນກໍຂີ່ລົດອອກໄປ ຈະໄປຫາໝູ່ຢູ່ສະຖານທີ່ແຫ່ງໜຶ່ງ. ແຕ່ວ່າກະ ຄັນຖາມວ່າມັນເດິກບໍ່ ກະຫາກພໍຊິເດິກຫັ້ນແຫຼະ ຈົນວ່າເລີກຮ້ານໝູກະທະແລ້ວ ຈຶ່ງອອກໄປ ກະຄ່ອນຂ້າງວ່າເດິກ. ແຕ່ວ່າເຈົ້າໜ້າທີ່ຕຳຫຼວດຊ່ວງນັ້ນໜ້າຈະມາລາດຕະເວນບໍ ບໍ່ຮູ້ວ່າລາດຕະເວນແລ້ວມາເຈີກັນ ກໍເລີຍທັກ ແລະ ຖາມວ່າເປັນຫຍັງຄືມາເດິກແທ້ ຄືບໍ່ພາກັນກັບບ້ານກັບຊ່ອງ. ທາງພະນັກງານຂອງບອສໂນດກໍເລີຍຕອບເຈົ້າໜ້າທີ່ຕຳຫຼວດວ່າ ຂ້ອຍຫາກໍມາ ວ່າຊັ້ນ ໄດ້ຊິໃຫ້ຂ້ອຍກັບໄດ້ຈັ່ງໃດ? ເຈົ້າໜ້າທີ່ຕຳຫຼວດກໍບໍ່ສາມບໍ່ສີ່ ບອກວ່າກວນທີນບໍ ຊັດເຂົ້າໄປຕົບງ່ອນປາບບາດໜຶ່ງ ທ່ານຜູ້ຊົມເອີຍ. ແລ້ວກໍຍັງບໍ່ພໍ ມີການໂຕ້ຖຽງກັນເລັກໆນ້ອຍໆ ຕໍ່ໄປກໍບາດທີສອງ ປັບ ຕົບເສີຍຂຶ້ນມານີ້ ເລືອດດັງແຕກຊ້າເລີຍຊັ້ນຕົວະ ທ່ານຜູ້ຊົມເອີຍ. ໂອ້ໂຫ ບອສໂນດກໍເລີຍອອກມາເດືອດ ຝາກທຸກຄົນແຊໄປໃຫ້ເຈົ້າໜ້າທີ່ຕຳຫຼວດຢູ່ທີ່ຂອນແກ່ນ ສພ 1 ນີ້ແຫຼະ ທ່ານຜູ້ຊົມເອີຍ. ບອສໂນດບອກວ່າເປັນເຈົ້າໜ້າທີ່ແລ້ວຈະເຮັດໃຫ້ໃຜກໍໄດ້ບໍ? ຈະທຳຮ້າຍຮ່າງກາຍກັນກໍໄດ້ບໍ? ບອສໂນດຝາກຖາມ. ແລ້ວຖາມວ່າສົມມາພາຄວນບໍ່? ປົກກະຕິແລ້ວ ເຈົ້າໜ້າທີ່ຕຳຫຼວດບໍ່ມີສິດທີ່ຈະມາທຳຮ້າຍຮ່າງກາຍຂອງຕົນເອງ ຂອງຜູ້ອື່ນ. ເຖິງແມ່ນວ່າເປັນເຈົ້າໜ້າທີ່ຕຳຫຼວດກໍຕາມ, ບໍ່ມີກົດໝາຍຂໍ້ໃດວ່າອະນຸຍາດໃຫ້ເຈົ້າໜ້າທີ່ຕຳຫຼວດທຳຮ້າຍຮ່າງກາຍຂອງປະຊາຊົນໄດ້. ບໍ່ມີ. ທັງຝັ່ງລາວຝັ່ງໄທກໍເຊັ່ນດຽວກັນ. ແຕ່ເປັນຫຍັງເຈົ້າໜ້າທີ່ຕຳຫຼວດໃນຄືນມື້ວານນີ້ຈຶ່ງທຳຮ້າຍຮ່າງກາຍປະຊາຊົນ? ລູກນ້ອງຂອງບອສໂນດ. ອັນນີ້ຄືບອສໂນດຄາໃຈ ແລະ ໃນທີ່ສຸດກໍໄດ້ຍິນວ່າໄປແຈ້ງຄວາມເອົາໄວ້ແລ້ວ. ທ່ານຜູ້ຊົມ, ເລືອດດັງຈົນແຕກອະ, ຕົບແຮງຂະໜາດໃດພວກເຈົ້າວ່ານະ? ຕົບບ່ອນອື່ນບໍ່ຕົບ, ມາຕົບໃສ່ນີ້ນະ, ດັກນີ້ຂຶ້ນກໍເລືອດດັງແຕກແລ້ວແຫຼະ ທ່ານຜູ້ຊົມເອີຍ. ແລ້ວມາເບິ່ງສີໜ້າຄ່າຕາຂອງພະນັກງານຄົນນັ້ນກະ ອາຍຸກະຄືຊິຍັງນ້ອຍຢູ່, ຍັງນ້ອຍຢູ່. ທ່ານຜູ້ຊົມເອີຍ, ສະຫຼຸບລວມແລ້ວມີຫຼັກຖານຄາຕາຂະໜາດນີ້, ຖ້າໄປແຈ້ງຄວາມ ເຈົ້າໜ້າທີ່ຕຳຫຼວດກໍຜິດແນ່ນອນ. ບໍ່ມີຂໍ້ອ້າງວ່າ ໂອ້ ເປັນເພາະມັນຖຽງຄວາມ, ເປັນເພາະນູ້ນນີ້ນັ້ນ. ເຖິງເຂົາຊິຜິດຂະໜາດໃດ, ເຈົ້າກໍບໍ່ມີສິດທີ່ຈະໄປທຳຮ້າຍຮ່າງກາຍເຂົາ, ຈຳເອົາໄວ້ນະ ຕຳຫຼວດເດີ. ລາຍລະອຽດໃຫ້ທຸກຄົນໄປຟັງຈາກປາກບອສໂນດວ່າບອສໂນດຂອງຂຶ້ນຂະໜາດໃດ. ໄປຟັງພ້ອມໆກັນເລີຍ, ຊົມຄລິບນີ້ນຳກັນເນາະ. ທຸກຄົນເຫັນຄລິບທີ່ຕຳຫຼວດຕົບຫົວໄວລຸ້ນ ຢ່າງທີ່ແຈ້ງຂ່າວຂອນແກ່ນນະ ເປັນເດັກຮ້ານຊັ້ນເອງທີ່ໂດນຕົບ ຕຳຫຼວດ ສພ ບ້ານເປັດ ອັນນີ້ຝາກແຊໃຫ້ໜ້ອຍເນາະ ຝາກແຊໜ້ອຍ ຕຳຫຼວດ ສພ ບ້ານເປັດ ຕົບຫົວເດັກພະນັກງານຮ້ານຕີໂນດໝູກະທະ ຕົບຈົນເລືອດດັງໄຫຼເລີຍນະ ຄັ້ງທີສອງອະ ກໍໄມ່ໄດ້ຢາກອອກມາພູດອະໄຣແບບນີ້ຫຼອກເນາະ ແຕ່ວ່າກໍຮູ້ວ່າຄຸນເປັນຕຳຫຼວດ ແຕ່ຄຸນກໍໄມ່ຕ້ອງໄປຕົບຫົວເດັກຈົນວ່າເລືອດກຳເດົາໄຫຼກໍໄດ້ນະ ແລ້ວມັນເພິ່ງເລີກງານອອກໄປ ແລ້ວໄປຫາເພື່ອນ ມັນຂັບລົດໄປຫາເພື່ອນ ມັນຍັງໄມ່ໄດ້ທຳອະໄຣເລີຍ ເຂົາຈະມານັ່ງມົ້ວສຸມອະໄຣ ກໍເລີຍຖາມມັນວ່າ ເຂົາຕົບຫົວມຶງທຳໄມ ເຂົາລົງມາຖາມວ່າ ກັບບ້ານໄດ້ແລ້ວ ຄັບ ຜົມກຳລັງຈະກັບຄັບພີ່ ຜົມເພິ່ງມາເຖິງ ພະນະ ມຶງກວນຕີນກູເຫຼີ ພະນະ ຕົບຫົວມັນ ນັ່ງຫຼຽວເບິ່ງໜ້າ ມຶງກວນຕີນກູເຫຼີ ຕົບອີກ ເລືອດກຳເດົາແຕກຢູ່ນ້ອງ ຝາກແຊໃຫ້ໜ້ອຍ ດຽວຊັ້ນຈະໃຫ້ດູຄລິບ ໄປດູເລີຍໃນແຈ້ງຂ່າວຂອນແກ່ນຕອນນີ້ ທີ່ຄລິບຕຳຫຼວດຕົບຫົວນັ້ນແຫຼະ ພະນັກງານຊັ້ນ ບັກໂອນມັນໜ້າຊະບື ຊະບື ພີ່ນ້ອງ ມານີ້ຊິມຶງອະ ມານີ້ຊິມຶງອະ ມານີ້ນີ້ ມາຫຼັງບອສນີ້ ນີ້ເຫຼີ ມຶງ ນີ້ເຫຼີ ໄອ້ຄົນທີ່ຖືກຕົບຫົວນີ້ເຫຼີ? ໃຊ່ຄັບ. ເບິ່ງພີ່ນ້ອງ ໜ້າມັນຊະບືປານນີ້ແໝ ນີ້ແໝ. ພີ່ຖາມຫາໄກ່ กันเข้ามาเยอะมากเลยว่าน้อง แปะพิกัดสายสะพายของเครื่องตัดหญ้าบ่าเหนี่ยวให้หน่อย หายาก ตบกี่ครั้ง ສອງຄັ້ງຄັບ. ครั้งที่สองເລືອດກຳເດົາໄຫຼເຫຼີ? ໃຊ່ຄັບ. ຕົບແຮງໄໝ? ແຕ່ຄັ້ງທີສອງນີ້ໝຸ່ນເສີຍຄັບ. ຮະ? ຕົບຍັງໄງ? ຂຶ້ນເລີຍຄັບ. ເຫຼີ? ເນີ້ຍທຸກຄົນ ເປັນຕຳຫຼວດແລ້ວຈັ່ງໃດບາດນີ້? ເປັນຕຳຫຼວດແລ້ວຕ້ອງຢາກທຳອະໄລກໍທຳຢ່າງນີ້ເຫຼີ? ເອົາ ເປີດແກັສໃຫ້ບອສ ດຽວໃຫ້ດູຄລິບນະ ດຽວໃຫ້ດູຄລິບນະ. ฉันเห็นคลิปแล้วฉันก็ว่า แล้วครั้ງที่สองอ่ะ เด็กมันไม่กล้าถ่าย มันแอบถ่ายเนาะ มันก็กลัวเนาะ. ຕົບມຸມເສີຍພະນະພີ່ນ້ອງ ຕົບມຸມເສີຍ ຂຶ້ນເລືອດກຳເດົາອອກເລີຍ. ອ່ະ ດູຄລິບນະ. ມັນກະໜ້າກວນຕີນອີກ ແຕ່ມັນບໍ່ໄດ້ເຮັດກິລິຍາເລີຍເດ້ ມັນ ອັນນີ້ຄືຮອບແຮກນະທຸກຄົນ. ໃຊ່. ເອົາໃໝ່ ດູໃໝ່ ດູໃໝ່. ຮອບສອງເຂົາໄມ່ໄດ້ຖ່າຍ. ເອີຍ ຮອບສອງນີ້ຄືຕົບເສີຍຂຶ້ນແລ້ວເລືອດກຳເດົາໄຫຼ. ໃຊ່ ເລືອດມັນກໍໄຫຼ ດ້ວຍຄວາມອຶ້ງຂອງເດັກ ມັນກໍເລີຍບໍ່ປາກ. ເອົາ ຄືໄປເຮັດເຂົາຈັ່ງຊັ້ນສູ ເປັນຕຳຫຼວດ ເຮີ້ຍ ເປັນຕຳຫຼວດມັນຕົບຄົນໄດ້ດ້ວຍເຫຼີ? ເປັນຕຳຫຼວດນີ້ຄືສຸດຍອດມາກເລີຍເຫຼີ? ฉัນງົງເນາະ ຢາກຈະຕົບໃຜກໍຊິຕົບຈັ່ງຊີ້ບໍ? ເຮີ້ຍ. ນີ້ນະທຸກຄົນ ບອສໂນດກະເວົ້າຖືກໃຈ ບອກວ່າໃຫ້ທຸກຄົນແຊໄປ ຫຼາຍຄົນກະແຊໄປໂລດ ແຊໄປ ແຊໄປ ເພື່ອຝາກໃຫ້ເຈົ້າໜ້າທີ່ຕຳຫຼວດຄົນດັ່ງກ່າວນັ້ນເຫັນ. ເຈົ້າຢູ່ໃນຊຸດປະຕິບັດງານນະ ເຖິງແມ່ນວ່າປະຊາຊົນຈະຮ້າຍ ຈະເດືອດຈະດານສ່ຳໃດກະຢ່າ ເຈົ້າບໍ່ມີສິດທີ່ຈະໄປຕົບໄປຕີເຂົາ. ຄັນກໍລະນີວ່າເຂົາຕົບເຂົາຕີເຈົ້າກ່ອນ ເຂົາລົງໄມ້ລົງມືກັບເຈົ້າກ່ອນ ເຈົ້າມີສິດປ້ອງກັນຕົວ. ແຕ່ອັນນີ້ເຂົາບໍ່ໄດ້ລົງໄມ້ລົງມືກັບເຈົ້າແມ້ແຕ່ຄັ້ງດຽວ ແຕ່ເຈົ້າດັນມາໂມໂຫໂທສະ ຈັກເມຍຢູ່ບ້ານບໍ່ຫ້າງເຂົ້າໃຫ້ກິນກໍບໍ່ຮູ້ ດັນມາຕົບມາເຮັດອັນນີ້. ແຕ່ພວກເຈົ້າຮູ້ບໍ່ ສຳຜັດວ່າຫົວໜ້າຂອງເຂົາຄືບອສໂນດ ຫົວໜ້າວົງໝໍລຳດັງ ຄົນທີ່ມີສື່ໂຊຊຽວຢູ່ໃນມື. ເຈົ້າຫຼິ້ນຜິດຄົນແລ້ວ ຂ້ອຍວ່ານະ ເຈົ້າຫຼິ້ນຜິດຄົນແລ້ວ ເຈົ້າໜ້າທີ່ຕຳຫຼວດຄົນນັ້ນ. ດຽວອາດຈະມີໄວ້ສວຍລວຍກະເຊົ້າແຫຼະທ່ານຜູ້ຊົມ ອາດຈະມີແນວນັ້ນ. ມາເບິ່ງ ເພາະວ່າໄດ້ຍິນວ່າໄປແຈ້ງຄວາມເອົາໄວ້ແລ້ວ. ກໍໃຫ້ຕິດຕາມຕອນຕໍ່ໄປ ວ່າເຫດການນີ້ມັນຈະເກີດຂຶ້ນຈັ່ງໃດ ວ່າມັນຊິເປັນຈັ່ງໃດ ມັນຊິຈົບລົງຈັ່ງໃດ. ຂ້ອຍເບິ່ງແລ້ວ ເຫັນຄລິບວິດີໂອນີ້ຖືກໂພສໄປເມື່ອປະມານ 17 ຊົ່ວໂມງທີ່ຜ່ານມານີ້ ກໍຄົງຈະເກີດຂຶ້ນມື້ວານນີ້ນັ້ນແຫຼະທ່ານຜູ້ຊົມເອີຍ. ເອົາ ກໍຂໍເປັນຄະຕິເຕືອນໃຈໃຫ້ກັບເຈົ້າໜ້າທີ່ ບໍ່ວ່າຈະຝັ່ງລາວຝັ່ງໄທກໍເຊັ່ນດຽວກັນ ບໍ່ມີສິດທີ່ຈະໄປລົງໄມ້ລົງມືກັບຄົນອື່ນ. ຖ້າຫາກວ່າຢູ່ໃນທີ່ເກີດເຫດ ເຂົາລົງໄມ້ລົງມືໃສ່ກັບເຈົ້າກ່ອນ ເຈົ້າຈຶ່ງມີສິດປ້ອງກັນຕົວ. ບໍ່ແມ່ນວ່າສາມບໍ່ສີ່ເຂົາເວົ້າອີ່ຫຍັງກະຢ່າ ມີພຽງແຕ່ປະທະຄາລົມກັນ ຊິໄປລົງໄມ້ລົງມື ມີຫຼັກຖານຂະໜາດນີ້ ເຈົ້າໜ້າທີ່ຜິດແລ້ວ. ຂ້ອຍວ່າບໍ່ຈຳເປັນຕ້ອງໄປຂຶ້ນໂລງຂຶ້ນສານດອກ ປະຊາຊົນຕາດຳໆກໍຮູ້ວ່າຜູ້ໃດຜິດຜູ້ໃດຖືກນັ້ນນະ. ເອົາ ກໍຝາກຄລິບນີ້ເອົາໄວ້ຄົນລະໜຶ່ງໄລ້ໜຶ່ງແຊ ທ່ານຜູ້ຊົມ. ທີ່ສຳຄັນຢ່າກົດຂ້າມໂຄສະນາ. ພໍ້ກັນໃໝ່ໃນຄລິບໜ້າ ຈະຕິດຕາມຕອນຕໍ່ໄປວ່າຈະຈົບລົງຈັ່ງໃດ ເລື່ອງລາວຂະໜາດນີ້. ສະບາຍດີ.